ܡܠܦܢܝܬܐ ܓܘܠܝܢܐ، ܕܪܫܐ ܬܡܝܢܝܐ، ܡܠܘܐܐ ܝܘܠܦܢܐ ܠܟܠ، ܣܕܪܐ ܬܫܥܝܐ. ܡܛܐ ܗܘܐ ܠܢ ܠܬܘܩܦܐ ܟܡܝܢܐ، ܟܡܝܢܬܐ. ܠܝܬܟ ܠܝ ܟܠܗ ܐܣܟܡܐ ܕܬܘܩܦܐ ܥܠ ܙܘܥܐ. ܐܝܬܠܢ ܚܕܟܡܐ ܬܘܩܦ̈ܐ ܠܐ ܝܠܗ ܗܢ، ܠܝܬܟ ܠܝ ܥܠ ܙܘܥܐ. ܬܘܩܦܐ ܟܡܝܢܐ، ܟܡܝܢܬܐ. ܬܘܩܦܐ ܕܓܘܫܡܐ ܦܠܝܛܐ ܡܢ ܟܡܢܬ. ܚܙܚ ܡܘܕܝ ܝܠܗ ܩܨܕܢ ܒܘܬ ܟܡܢܬ. ܠܓܪܐ ܩܡܝܛܐ ܡܘܒܝܢܐ ܓܘ ܐܣܟܡܐ ܬܠܬܐ، ܬܘܩܦܐ ܟܡܝܢܐ، ܟܡܝܢܬܐ. ܐܝܬܠܢ ܐܘܐ ܓܪܐ ܕܝܠܗ ܩܡܛܐ ܠܐܘܐ ܐܢܫܐ ܢܒܘܝܐ ܠܒܬܪܐ، ܐܝܟ ܝܠܗ ܗܘܝܐ ܬܘܩܦܐ ܟܡܝܢܐ، ܟܡܝܢܬܐ. ܠܓܪܐ ܬܘܩܦܐ ܣܒܒ ܫܘܓܠܐ ܥܒܕ ܠܗ ܠܫܚܠܦܬܐ ܕܐܣܟܡܐ. ܡܕܡ ܐܘܐ ܓܪܐ ܫܘܚܠܦ ܠܗ ܐܣܟܡܐ، ܙܘܝܥ ܠܗ ܡܢ ܫܘܦܗ، ܣܒܒ ܕܪܐ ܠܗ ܚܝܠܐ ܠܕܐܘܐ ܓܪܐ، ܝܥܢܝ ܕܪܐ ܠܗ ܚܝܠܐ، ܩܡ ܣܚܒ ܠܗ ܠܒܬܪܐ. ܫܘܓܠܐ ܐܘ ܓܪܐ ܕܙܝܥ، ܙܝܥ ܒܣܒܒ ܕܪܝܬܐ ܚܝܠܐ، ܦܥܒܕ ܠܗ ܫܘܓܠܐ ܠܕܐܘܐ ܓܪܐ ܘܩܡ ܫܘܚܠܦ ܠܗ ܐܣܟܡܐ. ܟܕ ܫܘܚܠܦ ܠܗ ܫܘܓܠܐ ܥܒܝܕܐ ܠܬܘܩܦܐ ܟܡܝܢܐ. ܐܝܡܢ ܥܒܕ ܠܘܟ ܫܘܓܠܐ ܠܕܐܘܐ ܓܪܐ، ܩܡ ܕܪܐ ܠܘܟ ܚܝܠܐ ܐܠܗ ܘܩܡ، ܝܥܢܝ ܓܪܫܬ ܠܗ ܠܒܬܪܐ، ܝܥܢܝ ܥܒܕ ܠܘܟ ܫܘܓܠܐ ܠܕܐܘܐ ܓܪܐ. ܟܡܐ ܕܙܥܦ ܠܗ ܐܘܐ ܐܢܫܐ ܐܘܐ ܓܪܐ ܘܢܒܠ ܠܗ ܠܒܬܪܐ. ܝܥܢܝ ܟܡܐ ܕܡܨܐ ܢܒܠ ܠܗ ܠܒܬܪܐ، ܐܝܐ ܕܘܟܬܐ ܕܝܠܗ ܡܟܠܘܠܐ ܐܝܕܝ ܬܡܐ ܝܠܗ ܬܘܩܦܐ ܟܡܝܢܐ، ܟܡܝܢܬܐ. ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ. ܐܝܡܢ ܕܡܪܡܬ ܓܘܫܡܐ ܥܒܕܬ ܥܠܗ ܫܘܓܠܐ. ܗܕܟ ܐܢܬ ܡܦܠܚܬ ܚܝܠܐ ܗܦܟܐ ܥܠ ܚܝܠܐ ܕܢܬܦܘܬܐ. ܐܝܡܢ ܕܐܬܬ ܡܪܡܬ ܚܕ ܓܘܫܡܐ ܡܢ ܚܕ ܐܪܥܐ، ܝܥܢܝ ܐܢܬ ܐܝܡܢ ܕܕܪܝܐ ܚܝܠܐ ܠܕܐܘܐ ܓܪܐ، ܘܕܪܝܐ ܚܝܠܐ ܒܗܦܟܐ ܕܕܐܘܐ، ܐܘܐ ܓܪܐ ܒܥܝ ܐܙܠ ܠܩܕܡܐ، ܐܢܬ ܕܪܝܐ ܚܝܠܐ ܐܠܕܝܗ ܘܓܪܫܐ ܠܗ ܠܒܬܪܐ. ܦܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ ܡܘܕܝ ܝܠܗ؟ ܐܝܡܢ ܕܐܢܬ ܒܥܝܬ ܡܪܡܬ ܚܕ ܓܘܫܡܐ ܡܢ ܐܪܥܐ، ܐܢܬ ܕܡܪܘܡܐ ܠܗ ܠܥܠ ܘܚܝܠܐ ܕܢܬܦܘܬܐ ܕܐܟܝ ܗܘܐ؟ ܨܘܒܐ ܠܬܚܬ. ܝܥܢܝ ܐܢܬ ܐܝܡܢ ܕܪܬ ܚܝܠܐ، ܘܕܪܝܐ ܚܝܠܐ ܒܗܦܟܐ ܕܢܬܦܘܬܐ ܕܐܪܥܐ. ܐܝܡܢ ܕܩܝܡܬ ܗܕܟ ܡܫܢܬ ܬܘܩܦܐ ܠܓܘܫܡܐ، ܘܝܗܒܬ ܠܗ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ. ܐܝܡܢ ܕܒܥܝܬ ܡܪܡܬ ܚܕ ܓܘܫܡܐ ܡܢ ܐܪܥܐ، غير ܕܪܬ ܚܝܠܐ، ܡܫܢܬ ܬܘܩܦܐ ܠܓܘܫܡܐ، ܠܕܗܘ ܓܘܫܡܐ ܕܒܥܝܬ ܡܪܡܬ ܠܗ. ܐܝ ܟܡܐ ܕܡܪܡܬ ܠܗ، ܐܝܡܢ ܕܝܬ ܡܪܘܡܐ ܠܗ، ܐܘ ܕܝܗܒܐ ܠܗ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ. ܟܬܒܐ ܙܕܝܪܐ ܥܠ ܪܦ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ. ܓܕܫ ܠܨܡܕܘܟ ܐܝܟ ܐܗܐ ܐܝܡܢ ܕܡܪܡܬ ܠܗ ܘܡܬܒܬ ܠܗ ܠܚܨܘܟ. ܐܝܡܢ ܕܨܡܕܐ ܡܪܡܬ ܠܗ ܘܡܬܒܬ ܠܗ ܠܚܨܘܟ، ܡܘܕܝ ܕܥܒܕ ܠܗ؟ ܐܘ ܕܝܗܒܐ ܠܗ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ. ܬܟܠ ܟܡܬܐ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ ܠܐܝܢܝ ܓܘܫܡܐ ܥܠ ܝܘܩܪܐ ܘܥܠ ܪܡܘܬܐ ܡܢ ܫܛܚܐ ܕܐܪܥܐ. ܥܠ ܡܘܕܝ ܬܟܠ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ؟ ܠܬܪܝ ܡܢܕܝܢ̈ܐ، ܝܘܩܪܐ ܘܪܡܘܬܐ. ܕܐܟܝ ܡܚܫܒܢܚ ܠܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ؟ ܡܨܬ ܡܫܚܕ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ ܡܦܠܚܬܐ ܕܐܣܘܪܐ ܡܢܝܘܬܢܝܐ. ܐܘܐ ܩܢܘܢ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ: ܝܘܩܪܐ ܥܒܝܒ ܪܡܘܬܐ. ܡܘܕܝ ܝܠܗ ܚܕܝܬܐ ܕܝܘܩܪܐ؟ ܢܝܘܬܘܢ. ܡܘܕܝ ܝܠܗ ܚܕܝܬܐ ܕܪܡܘܬܐ؟ ܡܬܪܐ. ܠܐ ܕܡܥܒܪ ܥܠ ܬܘܩܦܐ ܟܡܝܢܐ، ܟܡܝܢܬܐ ܢܝܘܬܘܢ ܥܒܝܒ ܡܬܪܐ ܐܘ ܓܘܠ. ܣܒܒ ܐܡܝܪܝ ܚܝܠܐ، ܢܝܘܬܘܢ ܒܝܬ ܡܬܪܐ ܝܠܗ ܓܘܠ. ܐܡܝܪܢ ܫܘܓܠܐ ܡܘܕܝ ܝܠܗ؟ ܚܝܠܐ ܒܘܬ ܪܡܘܬܐ. ܝܘܩܪܐ ܝܠܗ ܟܡܝܬܐ ܕܚܝܠܐ ܕܡܠܚܡܬ ܠܗ ܠܚܕ ܓܘܫܡܐ ܕܡܪܡܬ ܠܗ. ܣܒܒ ܐܡܝܪܝ، مثلا ܐܝܬܠܝ ܚܕ ܝܘܩܪܐ، مثلا ܒܐܡܪܚ ܝܠܗ 50 ܢܝܘܬܘܢ، ܓܪܓ ܕܪܬ ܚܝܠܐ ܕܡܨܬ ܡܪܡܬ ܠܗ، ܝܥܢܝ ܒܟܡܝܬܐ ܕܐܢܝ 50 ܢܝܘܬܘܢ، ܝܠܗ ܕܡܨܬ مثلا ܡܓܘܓܬ ܠܗ، ܡܪܡܬ ܠܗ ܡܢ ܐܪܥܐ مثلا. ܪܚܩܘܬܐ ܡܘܕܝ ܝܠܗ؟ ܪܡܘܬܐ ܝܠܗ ܪܚܩܘܬܐ. ܟܕ ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ ܫܘܝܐ ܟܡܝܬܐ ܕܫܘܓܠܐ ܕܥܒܕܬ ܠܗ ܥܠ ܓܘܫܡܐ ܠܡܪܡܬܐ ܠܪܡܘܬܐ ܡܬܚܡܬܐ. ܣܒܒ ܐܚܢܢ ܐܡܝܪܝ ܬܘܩܦܐ ܟܡܝܢܐ، ܟܡܝܢܬܐ ܡܘܕܝ ܝܠܗ؟ ܥܠ ܡܘܕܝ ܬܟܠ؟ ܥܠ ܝܘܩܪܐ، ܥܠ ܪܡܘܬܐ. ܫܘܓܠܐ ܡܘܕܝ ܝܠܗ؟ ܚܝܠܐ ܘܪܚܩܘܬܐ. ܚܝܠܐ ܡܘܕܝ ܝܠܗ؟ ܝܠܗ ܝܘܩܪܐ. ܝܠܗ ܝܘܩܪܐ، مثلا ܒܥܝܬ ܡܪܡܬ ܚܕ ܓܘܫܡܐ، ܝܘܩܪܐ ܕܝܗ، مثلا ܕܐܟܝ ܕܐܡܝܪܢ ܝܠܗ 50 ܢܝܘܬܘܢ، ܓܪܓ ܕܪܬ ܚܝܠܐ ܟܡܝܬܐ ܕܐܢܝ 50 ܢܝܘܬܘܢ ܕܡܨܬ ܡܪܡܬ ܠܗ. ܡܪܡܬ ܠܗ حسب ܪܚܩܘܬܐ. ܟܡܐ؟ حسب ܪܚܩܘܬܐ، ܣܒܒ ܐܡܝܪܝ ܬܘܩܦܐ ܟܡܝܢܐ، ܟܡܝܢܬܐ ܝܘܩܪܐ ܘܪܡܘܬܐ، ܐܝܬܠܢ ܚܝܠܐ ܪܚܩܘܬܐ. فبالتالي ܬܘܩܦܐ ܟܡܝܢܐ، ܟܡܝܢܬܐ ܗܘ ܫܘܝܐ ܠܟܡܝܬܐ ܕܫܘܓܠܐ ܕܥܒܕܬ ܥܠ ܚܕ ܓܘܫܡܐ، ܡܪܡܬ ܚܕ، ܝܥܢܝ ܢܒܠܬ ܚܕ ܪܚܩܘܬܐ ܡܬܚܡܬܐ. ܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ ܫܘܝܐ ܫܘܓܠܐ ܕܘܠܐ ܥܒܕܬ ܓܘܫܡܐ ܐܝܡܢ ܕܢܦܠ ܡܢ ܐܗܐ ܪܡܘܬܐ. ܝܥܢܝ ܟܡܝܬܐ ܕܫܘܓܠܐ ܥܒܝܕܐ ܗܘ ܫܘܝܐ ܠܟܡܝܬܐ ܕܬܘܩܦܐ ܟܡܝܢܐ، ܟܡܝܢܬܐ ܕܢܬܦܘܬܐ. ܦܬܚ، ܡܚܠܚ ܟܠܝܬܐ ܥܡ ܡܢܝܘܬܐ. ܐܘܐ ܫܘܐܠܐ ܝܠܗ ܡܚܠܚ، ܦܙܚ ܡܚܠܚ ܠܚܡ. ܡܐ ܬܘܩܦܐ ܟܡܝܢܐ ܟܡܝܢܬܐ ܢܬܘܒܬܐ ܠܩܛܐ ܝܘܩܪܗ 40 ܢܝܘܬܢ، ܟܠܝܐ ܥܠ ܛܘܠܝܬܐ ܪܡܘܬܐ 0.8 ܡܬܪ̈ܐ ܡܢ ܫܛܚܐ ܕܐܪܥܐ. ܟܬܒܬ ܩܢܘܢ ܬܘܩܦܐ ܟܡܝܢܐ ܟܡܝܢܬܐ. ܐܡܪܢ ܡܘܕܝ ܠܩܢܘܢ ܕܝܗ؟ ܝܘܩܪܐ ܥܦܝܦ ܪܡܘܬܐ. ܟܡܐ ܝܠܗ ܝܘܩܪܐ ܕܝܢ؟ 40 ܢܝܘܬܢ. ܟܡܐ ܝܠܗ ܝܘܩܪܐ ܕܝܢ؟ 40 ܢܝܘܬܢ. ܘܟܡܐ ܝܠܗ ܪܡܘܬܐ ܕܝܗ؟ 0.8 ܡܬܪ̈ܐ. ܦܘܢܝܐ ܒܗܘܐ 32 ܓܘܠ. 32 ܓܘܠ. ܐܢܐ ܫܘܐܠ̈ܐ ܐܚܪ̈ܢܐ ܡܚܠܝܬܘܢ ܠܗ ܐܚܬܘܢ. ܪܡܘܬܐ ܫܪܝܐ ܡܢ ܐܝܟܐ؟ ܕܐܟܝ ܡܫܟܚܬ ܬܘܩܦܐ ܟܡܝܢܐ ܟܡܝܢܬܐ ܕܢܬܘܒܬܐ ܠܒܥܬܐ ܡܘܬܒܬܐ ܥܠ ܛܘܠܝܬܐ ܓܘ ܒܝܬ ܡܐܟܠܢܐ؟ ܐܝܬܠܢ ܒܥܬܐ، ܕܐܟܝ ܡܚܫܒ، ܕܐܝܟܐ ܐܡܪܢ، ܬܘܩܦܐ ܟܡܝܢܐ ܟܡܝܢܬܐ ܬܟܠ ܥܠ ܪܡܘܬܐ ܘܥܠ ܝܘܩܪܐ. ܚܙܚ ܕܐܟܝ، ܡܢ ܕܐܝܟܐ، ܐܝܡܢ ܕܝܠܗ ܡܪܐ ܪܡܘܬܐ، ܩܨܕܝ ܚܙܚ ܡܢ ܐܝܢܝ ܪܡܘܬܐ، ܓܘܫܡܐ ܥܠ ܕܐܝܢܝ ܪܡܘܬܐ. ܕܐܟܝ ܡܫܟܚܬ ܬܘܩܦܐ ܟܡܝܢܐ ܟܡܝܢܬܐ ܢܬܘܒܬܐ ܠܒܥܬܐ ܡܘܬܒܬܐ ܥܠ ܛܘܠܝܬܐ ܓܘ ܒܝܬ ܡܐܟܠܢܐ؟ ܐܝܬܠܢ ܒܥܬܐ ܝܠܗ ܡܘܬܒܬܐ ܪܫ ܒܥܬܐ ܓܘ مطبخ. ܣܢܩܬ ܡܫܟܚܬ ܪܡܘܬܐ ܕܒܥܬܐ ܫܘܪܝܐ ܡܢ ܐܪܥܐ ܕܒܝܬ ܡܐܟܠܢܐ. ܓܪܓ ܚܙܬ ܪܡܘܬܐ ܐܘܠܐ ܡܘܬܒܬܐ ܪܫ ܛܘܠܝܬܐ. ܒܣ ܓܪܓ ܝܕܥܬ ܪܡܘܬܐ ܕܐܝܐ ܒܥܬܐ ܡܢ ܫܛܚܐ ܕܐܪܥܐ ܕܒܝܬ ܡܐܟܠܢܐ ܟܡܐ ܝܠܗ. ܐܢ ܗܘܬ ܒܛܥܢܐ ܒܥܬܐ ܥܠ ܣܦܬܐ ܥܠܝܐ ܪܒܐ ܛܒܩܐ ܡܢ ܫܛܚܐ ܕܐܪܥܐ، ܟܬܒܐ ܠܗ ܥܠܘܟ ܕܡܫܟܚܬ ܪܡܘܬܐ ܕܒܥܬܐ ܫܘܪܝܐ ܡܢ ܫܛܚܐ ܕܐܪܥܐ، ܘܡܘܡܟܢ ܕܚܙܬ ܬܘܩܦܐ ܟܡܝܢܐ ܟܡܝܢܬܐ ܕܢܬܘܒܬܐ ܬܟܠ ܥܠ ܡܐ ܕܚܫܒܬ ܠܗ ܡܒܘܥܐ ܪܡܘܬܐ. ܝܥܢܝ ܐܢ ܒܥܬܐ ܡܬܒܬܐ ܒܪܫ، ܓܘ ܒܝܬ ܡܐܟܠܢܐ، ܒܪܫ ܛܘܠܝܬܐ ܓܘ ܒܝܬ ܡܐܟܠܢܐ، ܐܝ ܝܠܗ ܚܕ ܪܡܘܬܐ. ܒܣ ܐܢ ܒܥܝܠܘܟ ܡܪܡܬ ܪܡܘܝܬܐ ܐܚܪܢܐ ܒܘܫ ܪܒܐ، ܓܪܓ ܚܕܐ ܓܗܐ ܐܚܪܬܐ ܚܣܒܬ ܪܡܘܬܐ ܕܝܗ ܡܢ ܫܛܚܐ ܕܐܪܥܐ. ܝܥܢܝ ܠܐ ܚܣܒܬ ܪܡܘܬܐ ܕܝܗ ܐܝܡܢ ܕܩܡ ܡܪܡܬ ܠܗ ܒܘܫ ܡܢ ܛܘܠܝܬܐ. ܝܥܢܝ ܩܕܡܝܐ ܝܘܬ ܡܘܬܒܐ ܠܗ ܒܪܫ ܛܘܠܝܬܐ، بعدين ܒܥܝܠܘܟ ܡܪܡܬ ܠܗ طبقات ܐܚܪ̈ܢܐ ܒܘܫ ܪܡܢ̈ܐ، ܠܐ ܚܣܒܬ ܪܡܘܬܐ ܕܝܗ ܡܢ ܛܘܠܝܬܐ، ܓܪܓ ܚܫܒܢܬ ܪܡܘܬܐ ܕܝܗ ܡܢ ܐܪܥܐ ܟܡܐ ܝܠܗ. ܡܨܬ ܚܫܒܢܬܐ ܕܪܡܘܬܐ ܡܦܠܚܬܐ ܓܘ ܚܫܒܢܬܐ ܕܬܘܩܦܐ ܟܡܝܢܐ ܟܡܝܢܬܐ ܢܬܘܒܬܐ ܡܫܘܩܐ ܠܪܚܩܘܬܐ ܕܢܦܠܐ ܓܘܫܡܐ. ܐܙܚ ܢܝ ܬܘܩܦܐ ܡܝܟܢܝܟܝܬܐ. ܕܐܟܝ ܫܡܥܬ ܬܘܩܦܐ ܕܩܪܘܪ̈ܐ ܩܝܣܝ̈ܐ ܠܡܛܥܠܢܐ ܕܩܠܘܠܘܬܐ ܓܘ ܐܣܟܝܡܐ ܕܐܪܒܥܐ؟ ܐܝܬܠܢ ܚܙܚ ܡܘ ܬܘܩܦܐ ܝܠܗ ܡܦܠܘܚܐ ܐܘܐ ܦܪܨܘܦܐ ܕܝܠܗ ܡܨܝܐ ܕܡܛܠ ܒܐܢܝ ܩܪܘܪ̈ܐ ܩܝܣܝ̈ܐ. ܫܡܥܬ ܬܘܩܦܐ ܟܠܢܝܐ ܥܠܘܟ ܥܠ ܬܘܩܦܐ ܡܝܟܢܝܟܝܬܐ. ܚܙܚ ܡܘܕܝ ܝܠܗ ܬܘܩܦܐ ܡܝܟܢܝܟܝܬܐ. ܝܠܗ ܬܘܩܦܐ ܟܠܢܝܐ ܦܠܝܛܐ ܓܘ ܙܘܥܐ ܕܓܘܫܡܐ ܡܢ ܫܘܦܐ. ܐܝܡܢ ܕܡܙܝܥܬ ܠܗ ܚܕ ܓܘܫܡܐ ܡܢ ܫܘܦܐ ܕܝܗ، ܫܒܩܬ ܠܗ ܗܘ ܓܘܫܡܐ ܕܗܘܐ ܡܙܝܥܢܐ، ܗܘ ܝܠܗ ܬܘܩܦܐ ܡܝܟܢܝܟܝܐ. ܬܘܩܦܐ ܕܙܘܥܐ ܘܬܘܩܦܐ ܟܡܝܢܐ ܬܪܝܢ ܐܕܫ̈ܐ ܡܢ ܬܘܩܦܐ ܡܝܟܢܝܟܝܐ. ܐܝܐ ܝܠܗ ܐܢܢܩܝܬܐ. ܬܘܩܦܐ ܕܙܘܥܐ ܘܬܘܩܦܐ ܟܡܝܢܐ ܝܠܗ ܐܕܫ̈ܐ ܕܬܘܩܦܐ ܡܝܟܢܝܟܝܐ. ܐܬܚ ܦܫܩܢ ܠܘܟܘܢ ܐܘܐ ܛܘܦܣܐ ܒܘܫ ܡܦܪܡܝܬܘܢ ܠܗ ܚܙܚ ܐܝܡܢ ܝܠܗ ܗܘܝܐ ܬܘܩܦܐ ܙܘܥܝܐ ܘܐܝܡܢ ܝܠܗ ܗܘܝܐ ܬܘܩܦܐ ܟܡܝܢܐ. ممكن ܬܘܩܦܐ ܡܝܟܢܝܟܝܬܐ ܕܗܘܝܐ ܬܘܩܦܐ ܟܡܝܢܐ ܒܟܡܝܠܘܬܐ، ܐܘ ܬܘܩܦܐ ܙܘܥܝܐ ܒܟܡܝܠܘܬܐ، ܐܘ ܬܪܘܝ ܡܘܚܕܕܐ. ܡܨܐ ܬܘܩܦܐ ܡܝܟܢܝܟܝܐ، ܝܥܢܝ ܐܝܡܢ ܕܚܕ ܓܘܫܡܐ ܕܗܘܐ ܙܝܥܐ، ܕܗܘܐ ܠܗ ܬܘܩܦܐ ܙܘܥܝܐ، ܡܨܚ ܐܡܪܚ ܗܘ ܝܠܗ ܬܘܩܦܐ ܡܝܟܢܝܟܝܐ. ܝܢ ܚܕ ܓܘܫܡܐ ܕܗܘܐ ܠܗ ܬܘܩܦܐ ܟܡܝܢܐ ܟܡܝܢܬܐ ܢܬܘܒܬܐ، ܝܢ ܬܘܩܦܐ ܟܡܝܢܐ، ܐܡܪܚ ܝܠܗ ܬܘܩܦܐ ܡܝܟܢܝܟܝܐ، ܐܘ ܬܘܩܦܐ ܟܡܝܢܐ ܘܬܘܩܦܐ ܙܘܥܝܐ ܡܘܚܕܕܐ ܡܨܝ ܕܗܘܝ ܬܘܩܦܐ ܡܝܟܢܝܟܝܬܐ. ܐܝܬܠܢ ܐܣܘܪܐ ܡܢܝܘܬܢܝܐ ܬܘܩܦܐ ܡܝܟܢܝܟܝܬܐ ܘܐܬ ܦܐܫ ܪܡܝܙܐ ܒME. ܝܠܗ ܬܘܩܦܐ ܟܡܝܢܐ ܟܡܝܢܬܐ ܝܬܝܪ ܬܘܩܦܐ ܙܘܥܝܐ. ܦܐܫ ܬܘܩܦܐ ܡܝܟܢܝܟܝܬܐ ܠܓܘܫܡܐ ܬܘܚܒܐ ܝܠܗ ܝܬܐ، ܐܠܐ ܐܢ ܡܫܘܢܐ ܠܗ ܓܘܫܡܐ ܡܢܬܐ ܡܢ ܬܘܩܦܐ ܠܓܘܫܡܐ ܐܚܪܢܐ. ܝܥܢܝ ܬܘܩܦܐ ܡܝܟܢܝܟܝܐ ܠܚܕ ܓܘܫܡܐ ܗܪ ܗܘ ܒܗܘܐ، ܐܠܐ ܐܢ ܡܫܢܐ ܠܚܕ ܓܘܫܡܐ ܐܚܪܢܐ، ܡܫܚܠܦ ܬܘܩܦܐ ܡܝܟܢܝܟܝܐ. ܐܠܐ ܐܢ ܦܝܫ ܠܗ ܬܘܩܦܐ ܡܝܟܢܝܟܝܬܐ ܠܓܘܫܡܐ ܬܚܒܐ ܝܬܐ، ܟܕ ܟܠ ܡܢ ܬܘܩܦܐ ܙܘܥܝܐ ܐܘ ܬܘܩܦܐ ܟܡܝܢܐ ܟܡܝܢܬܐ ممكن ܒܨܪܐ ܐܘ ܙܝܕܐ. ܝܥܢܝ ܐܢ ܗܘܐ ܠܚܕ ܓܘܫܡܐ ܬܘܩܦܐ ܡܝܟܢܝܟܝܐ، ܐܢ ܡܫܘܢܐ ܠܗ ܠܚܕ ܓܘܫܡܐ ܐܚܪܢܐ، ܬܘܩܦܐ ܡܝܟܢܝܟܝܐ ܡܫܚܠܦ. ܐܝܢܐ ܐܢ ܦܝܫ ܠܗ ܬܘܩܦܐ ܡܝܟܢܝܟܝܐ ܠܚܕ ܓܘܫܡܐ ܗܪ ܐܘܐ، ممكن ܝܢ ܟܕ ܟܠ ܡܢ ܬܘܩܦܐ ܙܘܥܝܐ ܘܬܘܩܦܐ ܡܝܟܢܝܟܝܐ، ܬܘܩܦܐ ܟܡܝܢܐ، احتمال ܒܨܪ، احتمال ܙܐܝܕ. ܚܕܐ ܓܗܐ ܐܚܪܬܐ ܬܢܝܢܐ. ܐܢ ܗܘܐ ܬܘܩܦܐ ܡܝܟܢܝܟܝܐ ܠܚܕ ܓܘܫܡܐ، ܐܢ ܗܘܐ ܠܚܕ ܓܘܫܡܐ ܬܘܩܦܐ ܡܝܟܢܝܟܝܐ ܘܐܢ ܡܫܘܢܐ ܠܗ ܠܚܕ ܓܘܫܡܐ ܐܚܪܢܐ، ܒܬ ܡܫܚܠܦ ܬܘܩܦܐ ܡܝܟܢܝܟܝܐ. ܐܝܢܐ ܐܢ ܗܘܐ ܬܘܩܦܐ ܡܝܟܢܝܟܝܐ ܠܚܕ ܓܘܫܡܐ ܡܬܚܒܐ، ܝܥܢܝ ܠܐ ܡܫܢܐ ܠܚܕ ܓܘܫܡܐ ܐܚܪܢܐ، ممكن ܬܘܩܦܐ ܙܘܥܝܐ ܐܘ ܬܘܩܦܐ ܟܡܝܢܐ ممكن ܙܐܝܕ ܐܘ ܒܨܪ. ܦܬܚ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ ܐܘܐ ܡܛܥܠܢܐ، ܚܙܚ ܐܝܡܢ ܝܠܗ ܥܒܕܐ ܬܘܩܦܐ ܟܡܝܢܐ، ܐܝܡܢ ܝܠܗ ܥܒܕܐ ܬܘܩܦܐ ܙܘܥܝܐ، ܕܡܦܪܡܐ ܚܙܚ ܡܘܕܝ ܝܠܗ ܬܘܩܦܐ ܡܝܟܢܝܟܝܐ. ܐܝܡܢ ܕܙܐ ܥܡ ܛܥܠܢܐ ܩܠܘܠܬܐ ܩܪܘܪܬܐ ܩܝܣܝܬܐ ܠܥܠ ܒܐܝܕܗ ܟܕ ܥܒܕ ܫܘܓܠܐ ܥܠܗ ܘܝܗܒܠ ܬܘܩܦܐ ܙܘܥܝܐ. ܐܝܡܢ ܕܐܬܐ ܠܗ ܡܪܘܡܐ ܠܗ ܐܘܐ ܡܛܥܠܢܐ ܩܪܘܪܐ، ܡܘܕܝ ܝܠܗ ܥܒܕܐ؟ ܗܘ ܝܠܗ ܥܒܕܐ ܫܘܓܠܐ ܥܠܗ، ܣܒܒ ܗܘ ܝܠܗ ܕܪܝܐ ܚܝܠܐ ܐܠܗ ܘܡܪܘܡܐ ܠܗ ܠܥܠ، ܗܘ ܝܠܗ ܕܪܝܐ ܚܝܠܐ ܕܡܪܡ ܠܗ ܠܥܠ، ܗܘ ܝܠܗ ܕܪܝܐ ܚܝܠܐ ܘܫܒܩܐ ܠܗ ܕܙܐ ܒܣܒܒ ܕܪܝܬܐ ܕܚܝܠܐ. ܦܡܘܕܝ ܝܠܗ ܥܒܕܐ؟ ܗܘ ܝܠܗ ܥܒܕܐ ܫܘܓܠܐ ܠܕܐܝܐ ܩܪܘܪܬܐ. ܐܠܐ ܒܬܪ ܫܒܩܬܐ ܕܩܪܘܪܬܐ ܩܝܣܝܬܐ ܠܐܝܕܐ ܕܡܛܥܠܢܐ ܩܠܘܠܬܐ ܟܕ ܬܘܩܦܐ ܙܘܥܝܐ ܫܪܝܐ ܒܫܚܠܘܦܐ ܠܬܘܩܦܐ ܟܡܝܢܐ. ܐܝܐ ܩܪܘܪܬܐ ܦܪܝܡܐ ܠܥܠ، ܦܪܝܡܐ ܗܠ ܐܝܓܗ ܕܟܠܝܐ. ܐܝܐ ܟܠܝܬܐ ܕܝܗ ܝܠܗ ܡܫܚܠܘܦܐ ܡܢ ܬܘܩܦܐ ܙܘܥܝܐ ܠܬܘܩܦܐ ܟܡܝܢܐ. ܡܐ ܕܡܚܘܐ ܬܘܩܦܐ ܙܘܥܝܐ ܒܨܪ. أكيد ܐܝܡܢ ܕܐܣܩܐ ܐܝܐ ܩܪܘܪܬܐ ܘܟܠܝܐ ܠܐܟܐ، ܬܘܩܦܐ ܙܘܥܝܐ ܒܨܪ، ܝܥܢܝ ܒܛܠܩ ܒܐܬ ܫܘܦܐ ܕܝܗ ܬܘܩܦܐ ܟܡܝܢܐ. ܦܝܫܐ ܢܝܚܬܐ ܩܪܘܪܬܐ ܩܝܣܝܬܐ ܒܥܕܢܐ ܕܙܘܥܐ ܠܥܠ، ܗܠ ܕܫܚܠܦ ܬܘܩܦܐ ܙܘܥܝܐ ܟܠܢܐܝܬ ܠܬܘܩܦܐ ܟܡܝܢܐ ܟܢ ܟܠܝܐ ܡܢ ܣܠܩܬܐ. ܐܝܐ ܩܪܘܪܬܐ ܩܝܣܝܬܐ ܟܠܝܐ ܒܫܘܦܐ ܕܝܗ، ܚܪܬܐ ܡܫܪܝܐ ܒܨܠܝܐ ܠܬܚܬ. ܚܕܐ ܓܗܐ ܐܚܪܬܐ ܡܫܚܠܦ ܡܢ ܬܘܩܦܐ ܟܡܝܢܐ ܠܬܘܩܦܐ ܙܘܥܝܐ، ܐܝܢܐ ܡܬܚܐ ܕܨܠܝܬܐ ܕܝܗ ܒܗܘܝܐ، ܝܥܢܝ ܬܘܩܦܐ ܙܘܥܝܐ ܕܨܠܝܬܐ ܕܝܗ ܒܗܘܝܐ ܒܘܫ ܡܣܪܥܐ ܘܒܗܘܝܐ ܒܘܫ سريع ܓܘ ܨܠܝܬܐ ܕܝܗ. ܕܚܙܝܐ ܕܐܟܝ ܥܒܕܐ ܩܕܡܝܐ ܫܘܓܠܐ ܠܕܐܘܐ ܩܪܘܪܬܐ، ܫܒܩܐ ܠܗ ܕܦܐܫ ܬܘܩܦܐ ܙܘܥܝܐ، ܚܪܬܐ ܡܫܚܠܘܦܐ ܠܬܘܩܦܐ ܟܡܝܢܐ، ܚܪܬܐ ܚܕܐ ܓܗܐ ܐܚܪܬܐ ܡܫܚܠܘܦܐ ܠܬܘܩܦܐ ܙܘܥܝܐ. ܡܐ ܕܐܟܝ ܐܡܪܝܢܝ، ܦܐܫ ܬܘܩܦܐ ܟܡܝܢܐ ܠܓܘܫܡܐ ܡܬܘܚܒܐ، ܦܐܫ ܗܪ ܗܘ ܬܘܩܦܐ ܡܝܟܢܝܟܝܬܐ، ܐܠܐ ܐܢ ܡܫܘܢܐ ܠܗ ܠܚܕ ܓܘܫܡܐ ܐܚܪܢܐ ܡܫܚܠܦ. ܐܝܢܐ ܐܢ ܦܝܫ ܠܗ ܬܘܩܦܐ ܡܝܟܢܝܟܝܐ ܠܐ ܡܫܘܢܐ ܠܗ ܠܚܕ ܓܘܫܡܐ ܐܚܪܢܐ، ممكن ܬܘܩܦܐ ܙܘܥܝܐ ܬܘܩܦܐ ܟܡܝܢܐ ܙܐܝܕ ܐܘ ܒܨܪ. ܡܐ ܬܪܝܢ ܐܟܝ ܬܘܩܦܐ ܕܡܬܪܣܝ ܬܘܩܦܐ ܡܝܟܢܝܟܝܬܐ ܠܓܘܫܡܐ. ܦܘܢܝܐ ܝܠܗ ܬܘܩܦܐ ܟܡܝܢܐ ܟܡܝܢܬܐ ܘܬܘܩܦܐ ܙܘܥܝܐ. ܒܐܙܚ ܐܣܟܝܡܐ ܐܚܪܢܐ ܠܬܘܩܦܐ. ܫܒܘܩ ܡܢ ܬܘܩܦܐ ܡܝܟܢܝܟܝܐ ܐܝܬ ܐܣܟܝܡܐ ܣܓܝܐܐ ܠܬܘܩܦܐ. ܡܢ ܗܠܝܢ ܐܣܟܝܡܐ، ܬܘܩܦܐ ܚܡܝܡܘܬܢܝܐ، ܬܘܩܦܐ ܟܗܪܒܝܐ، ܬܘܩܦܐ ܩܠܝܐ، ܝܠܗ ܐܣܟܝܡܐ ܠܬܘܩܦܐ ܙܘܥܝܐ. ܬܘܩܦܐ ܚܡܝܡܘܬܢܝܐ، ܐܚܢܢ ܠܐ ܒܣ ܐܝܬܠܢ ܬܘܩܦܐ ܡܝܟܢܝܟܝܬܐ. ܐܝܬܠܢ ܬܘܩܦܐ ܚܡܝܡܘܬܢܝܐ، ܟܗܪܒܝܐ، ܩܠܝܐ، ܐܢܐ ܝܠܗ ܐܣܟܝܡܐ ܕܬܘܩܦܐ ܙܘܥܝܐ. ܒܕܪܫܐ ܕܓܘ ܦܣܘܩܐ ܢܩܝܦܐ ܡܘܬܥܢܘܬܐ ܐܪܝܚ ܥܠ ܐܣܟܝܡܐ ܕܫܚܠܦܐ ܠܐܢܝ ܐܟܝ ܬܘܩܦܐ. ܬܘܩܦܐ ܒܗܪܝܐ ܘܬܘܩܦܐ ܓܪܘܡܝܐ ܘܟܝܡܝܝܐ ܟܕ ܚܒܫܝ ܐܣܟܝܡܐ ܕܬܘܩܦܐ ܟܡܝܢܐ. ܐܡܪܝܢ ܬܘܩܦܐ ܚܡܝܡܘܬܢܝܐ ܘܟܗܪܒܝܐ ܘܩܠܝܐ ܝܠܗ ܙܘܥܝܐ، ܘܒܗܪܝܐ ܘܓܪܘܡܝܐ ܘܟܝܡܝܝܐ ܝܠܗ ܬܘܩܦܐ ܟܡܝܢܐ. ܒܐܙܚ ܬܢܝܬܐ ܕܣܗܡܐ. ܟܬܘܒ ܦܚܠܬܐ، ܦܫܩ ܣܘܟܠܐ ܕܬܘܩܦܐ، ܟܬܒܬܝ ܡܝܕܥܬܐ ܕܬܘܩܦܐ. ܟܬܘܒ ܒܣܘܠܓܫܩ ܦܬܓܡܐ ܕܡܥܒܪܐ ܕܓܘܗ ܥܠ ܐܣܘܪܐ ܒܝܢ ܡܣܬܟܠܢܘܬܐ ܕܐܬܝ: ܬܘܩܦܐ ܙܘܥܝܐ ܘܬܘܩܦܐ ܟܡܝܢܐ ܘܬܘܩܦܐ ܡܝܟܢܝܟܝܐ. ܦܘܢܝܐ ܒܗܘܐ، ممكن ܕܚܒܫ ܬܘܩܦܐ ܡܝܟܢܝܟܝܐ ܥܠ ܬܘܩܦܐ ܙܘܥܝܐ ܐܘ ܬܘܩܦܐ ܟܡܝܢܐ ܐܘ ܬܪܘܝ ܥܡ ܚܕܕܐ. ܫܘܐܠ ܬܠܬܐ، ܡܐ ܐܣܘܪܐ ܒܝܢ ܬܘܩܦܐ ܘܫܘܓܠܐ؟ ܟܬܒܝܬܘܢ: ܬܘܩܦܐ ܝܠܗ ܡܨܝܬܐ ܥܠ ܥܒܕܬܐ ܕܫܘܓܠܐ. ܡܐ ܬܪܝܢ ܥܒܘܕ̈ܐ ܕܬܚܒܝ ܬܘܩܦܐ ܟܡܝܢܐ ܟܡܝܢܬܐ ܕܢܬܘܒܬܐ؟ ܐܡܪܝܬܘܢ: ܝܘܩܪܐ ܘܪܡܘܬܐ. ܐܝܬܠܢ ܕܪܫܝܐ ܟܘܬܠܗ 70 ܟܝܠܘܓܪܡ، ܣܘܪܗܒܐ 6 ܡܬܪ̈ܐ ܪܫ ܣܟܢܬ. ܡܐ ܬܘܩܦܐ ܙܘܥܝܐ؟ ܐܡܪܢ ܬܘܩܦܐ ܙܘܥܝܐ ܡܘܕܝ ܝܠܗ؟ ܟܬܠܐ ܚܦܝܦ ܡܪܒܥܐ ܕܣܘܪܗܒܐ ܦܠܓ ܬܪܝ. 70 ܟܝܠܘܓܪܡ ܚܦܝܦ، 6 ܡܬܪ̈ܐ ܪܫ ܣܟܢܬ، ܐܝܐ ܟܠܗ ܡܪܒܥܐ ܦܠܓ ܬܪܝ. ܦܘܢܝܐ ܒܗܘܐ 1260 ܓܘܠ. 1260 ܓܘܠ. ܐܝܬܠܢ ܓܘ ܕܐܘܐ سؤال 8. ܐܝܬܠܢ ܬܪܝ، ܫܡܗ ܬܪܝ ܐܢܫ̈ܐ ܬܘܩܦܐ ܡܝܟܢܝܟܝܐ ܠܥܠܝܡܐ ܓܠܝܐ ܓܘ ܨܘܪܬܐ. ܐܘ ܥܠܝܡܐ ܡܘ ܬܘܩܦܐ ܐܝܬܠܗ؟ ܬܘܩܦܐ ܙܘܥܝܐ ܐܝܡܢ ܕܝܠܗ ܪܝܡܐ ܘܨܠܝܐ، ܘܬܘܩܦܐ ܟܡܝܢܐ ܐܝܡܢ ܕܝܠܗ ܟܠܝܐ. ܠܐܟܐ ܒܐܡܪܝܬܘܢ ܬܘܩܦܐ ܟܡܝܢܐ ܘܬܘܩܦܐ ܙܘܥܝܐ. ܐܝܬܠܢ ܣܗܡܐ ܬܠܝܬܝܐ. ܫܘܚܠܦܐ ܬܘܩܦܐ. ܦܚܠܬܐ، ܣܗܡܐ ܬܪܝܢܐ. ܫܘܚܠܦܐ ܬܘܩܦܐ. ܒܚܘܝܢܐ ܕܥܒܕܐ، ܫܡܗ ܫܘܚܠܦܐ ܕܬܘܩܦܐ. ܝܗܒܠ ܛܘܦܣ̈ܐ ܥܠ ܫܘܚܠܦܐ ܕܬܘܩܦܐ ܠܐܣܟܝܡܐ ܡܫܚܠܦܐ ܠܬܘܩܦܐ. ܕܐܟܝ ܓܠܐ، ܕܐܟܝ ܡܘܬܪܢܚ ܡܢ ܫܘܚܠܦܐ ܕܬܘܩܦܐ. ܨܠܡܢ ܐܢܬ ܟܫܦ ܠܘܟ ܡܐܢܐ ܡܢ ܦܚܪܐ ܒܐܘܪܚܐ ܕܦܘܕܐ. ܟܢ ܢܦܠ ܠܗ ܡܢ ܛܘܠܝܬܐ ܘܠܓܕܘܟ ܛܒܐ ܕܒܩܬ ܠܗ ܩܕܡ ܕܡܛܐ ܠܐܪܥܐ. ܐܝܬܠܘܟ ܚܕ ܡܐܢܐ ܦܚܪܝܐ ܡܘܬܒ ܪܫ ܛܘܠܝܬܐ، ܘܐܢܬ ܒܓܘܓܐ ܠܘ ܩܬܠܘܟ ܒܝܗ ܘܢܦܠ ܠܗ. ܓܘ ܢܦܠܬܐ ܕܝܗ ܩܡ ܕܒܩܬ ܠܗ ܘܠܐ ܫܒܩ ܠܘܟ ܕܢܦܠ ܠܐܪܥܐ. ܗܨ ܓܘ ܕܐܘܐ ܛܘܦܣܐ ܕܐܟܝ ܝܠܗ ܡܫܚܠܘܦܐ ܬܘܩܦܐ ܘܡܘ ܬܘܩܦܐ. ܟܕ ܡܐܢܐ ܦܚܪܝܐ ܕܝܠܗ ܥܠ ܛܘܠܝܬܐ ܐܝܬܠܗ ܬܘܩܦܐ ܟܡܝܢܐ. ܬܘܩܦܐ ܟܡܝܢܐ ܝܠܗ ثابت ܟܠܝܐ ܒܫܘܦܐ. ܐܘܐ ܡܐܢܐ ܦܚܪܝܐ ܐܝܡܢ ܕܝܠܗ ܒܪܫ ܛܘܠܝܬܐ ܐܝܬܠܗ ܬܘܩܦܐ ܟܡܝܢܐ. ܐܠܐ ܘܗܘ ܢܦܠܐ ܫܚܠܦܬܐ ܕܬܘܩܦܐ ܟܡܝܢܐ ܠܬܘܩܦܐ ܙܘܥܝܐ. ܒܬܪ ܡܐ ܕܩܬܠܘܟ ܒܝܗ ܒܐܘܐ ܡܐܢܐ ܦܚܪܝܐ ܘܡܫܘܪܐ ܠܗ ܢܦܠܐ، ܫܘܚܠܦ ܠܗ ܡܢ ܬܘܩܦܐ ܟܡܝܢܐ ܦܝܫ ܠܗ ܬܘܩܦܐ ܙܘܥܝܐ. ܐܗܐ ܫܘܚܠܦܐ ܛܘܦܣܐ ܥܠ ܫܚܠܦܬܐ ܕܬܘܩܦܐ، ܣܒܒ ܐܡܝܪܢ ܒܪܝ ܫܘܚܠܦܐ ܕܬܘܩܦܐ ܡܫܢܐ ܡܢ ܚܕ ܬܘܩܦܐ ܠܚܕ ܬܘܩܦܐ ܐܚܪܢܐ. ܐܝܡܢ ܕܩܬܠܘܟ ܒܐܘܐ ܡܐܢܐ ܕܝܘܡ ܡܘܬܒ ܪܫ ܛܘܠܝܬܐ، ܫܘܚܠܦ ܠܗ ܡܢ ܬܘܩܦܐ ܟܡܝܢܐ ܠܬܘܩܦܐ ܙܘܥܝܐ. ܫܚܠܦܬܐ ܕܬܘܩܦܐ، ܫܚܠܦܬܐ ܠܬܘܩܦܐ ܡܢ ܐܣܟܝܡܐ ܠܐܚܪܢܐ. ܐܝܡܢ ܕܡܫܚܠܦ ܚܕ ܐܣܟܝܡܐ ܕܬܘܩܦܐ ܡܢ ܚܕ ܬܘܩܦܐ ܠܚܕ ܬܘܩܦܐ ܐܚܪܢܐ ܒܐܡܪܚ ܠܗ ܫܚܠܦܬܐ ܕܬܘܩܦܐ. ممكن ܫܚܠܦܬܐ ܕܐܝܢܝ ܐܣܟܝܡܐ ܕܬܘܩܦܐ ܠܐܣܟܝܡܐ ܐܚܪܢܐ ܩܬܐ، ܘܫܚܠܦܬܐ ܕܬܘܩܦܐ ܓܗܐ ܡܢ ܐܣܟܝܡܐ ܠܪܒܐ ܐܣܟܝܡ̈ܐ ܒܚܕ ܥܕܢܐ. ܝܥܢܝ ܚܕܟܡܐ ܓܗ̈ܐ ܡܫܢܐ ܬܘܩܦܐ ܡܢ ܚܕ ܐܣܟܝܡܐ ܠܚܕ ܐܣܟܝܡܐ ܐܚܪܢܐ، ܝܢ ܡܨܐ ܡܫܢܐ ܡܢ ܚܕ ܐܣܟܝܡܐ ܠܪܒܐ ܐܣܟܝܡ̈ܐ ܐܚܪ̈ܢܐ ܕܬܘܩܦܐ. ܬܘܩܦܐ ܕܙܘܥܐ، ܬܘܩܦܐ ܟܡܝܢܬܐ. ܚܙܝ ܓܘ ܐܣܟܝܡܐ ܕܚܕ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܚܕ، ܡܬܒܘܢ ܐܠܗ، ܐܕܝܐ ܫܪܚܢ ܐܠܝܟܘܢ. ܕܐܟܝ ܡܨܐ ܠܗ ܡܫܪܥܢܐ ܓܘ ܪܥܝܢܘܟ ܕܥܠܐ ܠܐܗܐ ܪܡܘܬܐ ܓܘ ܗܘܐ؟ ܕܚܙܐ ܠܗ ܐܘܐ ܡܛܠܢܐ، ܕܐܟܝ ܡܨܐ ܠܗ ܕܪܝܡ ܓܘ ܗܘܐ؟ ܡܘܕܝ ܒܪܐ ܠܗ؟ ܝܗܘܐ ܙܝܘܥܐ ܒܣܘܪܗܒܐ ܓܘܪܐ ܓܘ ܐܘܪܚܐ ܠܥܠ ܡܩܛܥܐ ܕܦܠܓܐ ܕܚܘܕܪܐ ܠܐܒܘܒܐ. ܚܪܬܐ ܐܝܬ ܗܘܐ ܠܗ ܟܡܝܘܬܐ ܡܢ ܬܘܩܦܐ ܕܙܘܥܐ. ܡܘܕܝ ܥܒܕ ܠܗ؟ ܓܘܓ ܠܗ ܒܣܘܪܗܒܐ ܓܘܪܐ ܠܐܟܐ. ܡܘܕܝ ܐܝܬ ܗܘܐ ܠܗ ܕܓܘܓ ܠܗ ܗܕܟܐ ܒܣܘܪܗܒܐ ܓܘܪܐ؟ ܬܘܩܦܐ ܙܘܥܝܐ. ܡܐ ܓܕܫ ܠܗ ܠܗܕܐ ܬܘܩܦܐ؟ ܫܘܚܠܦ ܠܗ ܬܘܩܦܐ ܕܙܘܥܐ ܠܬܘܩܦܐ ܟܡܝܢܐ. ܐܝܡܢ ܐܘܐ ܓܘܓ ܠܐܟܐ ܒܣܘܪܗܒܐ ܐܣܩ، ܟܠܐ ܘܚܕ ܓܗܐ ܐܚܪܬܐ ܕܐܪ. ܫܘܚܠܦ ܡܢ ܬܘܩܦܐ ܙܘܥܝܐ، ܐܝܡܢ ܐܬܐ ܠܗ ܐܬܝܐ ܠܐܟܐ ܘܠܦܝܫܐ ܬܘܩܦܐ ܟܡܝܢܐ. ܚܕ ܓܗܐ ܐܚܪܬܐ ܐܝܡܢ ܐܬܐ ܠܗ ܕܝܪܐ ܨܠܝܐ، ܫܘܚܠܦ ܠܬܘܩܦܐ ܙܘܥܝܐ. ܨܠܡܢ ܨܘܪܬܐ ܠܬܚܬ، ܓܠܚ ܠܗ ܠvideo ܣܬܝܬܐ. ܝܥܢܝ ܐܘܐ ܡܘܕܝ ܥܒܕ ܠܗ؟ video ܩܡ ܡܟܠܐ ܠܗ ܠܐܟܐ، ܡܒܝܘܢ ܛܢ ܚܙܚ ܡܘܕܝ ܒܪܐ. ܫܘܚܠܦ ܬܘܩܦܐ ܙܘܥܝܐ ܠܟܡܝܢܐ ܘܚܕ ܓܗܐ ܐܚܪܬܐ ܪܓܥ. ܡܐ ܕܓܕܫ ܠܗ ܐܝܡܢ ܕܡܟܡܠ video، ܓܠܚܬܐ ܡܙܝܥܢܐ ܡܢ ܚܕܬܐ. ܦܐܫ ܬܘܩܦܐ ܟܡܝܢܐ ܠܡܫܪܥܢܐ ܡܢ ܚܕܬܐ ܬܘܩܦܐ ܙܘܥܝܐ، ܗܘ ܡܫܪܘܥܐ ܒܣܘܪܗܒܐ ܡܬܙܝܕܢܐ ܨܘܒܐ ܠܬܚܬ ܡܩܛܥܐ ܕܦܠܓܐ ܕܚܘܕܪܐ ܠܐܒܘܒܐ. ܦܪܡ ܠܘܟܘܢ ܡܘܕܝ ܝܠܗ ܒܪܝܐ ܠܕܐܘܐ ܡܛܠܢܐ؟ ܦܪܡ ܠܘܟܘܢ ܕܐܟܝ ܡܫܚܠܘܦܐ ܡܢ ܬܘܩܦܐ ܙܘܥܝܐ ܠܬܘܩܦܐ ܟܡܝܢܐ ܘܚܪܬܐ ܚܕ ܓܗܐ ܐܚܪܬܐ ܡܢ ܬܘܩܦܐ ܟܡܝܢܐ ܠܬܘܩܦܐ ܙܘܥܝܐ. ܬܘܩܦܐ ܟܡܝܢܐ ܪܟܝܟܬܐ. ܐܝܬܠܢ ممكن ܡܦܠܚܬܐ ܕܐܣܪܐ ܡܛܛܝܐ ܠܓܠܚܐ ܕܛܘܦܣܐ ܐܚܪܢܐ ܥܠ ܫܘܚܠܦܐ ܕܬܘܩܦܐ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܐܘܐ ܦܪܨܘܦܐ ܡܦܠܘܚ ܐܣܪܐ ܡܛܛܝܐ ܠܕܐܝܐ ܛܝܣܬܐ. ܐܪܐ ܝܕܥܬ ܒܡܨܝܬܐ ܩܦܙܬܐ ܕܬܘܩܦܐ ܓܘ ܐܣܪܐ ܡܛܛܝܐ. ܐܝܬܠܢ ܐܝܐ ܛܝܣܬܐ ܕܐܟܝ ܦܠܚܐ؟ ܐܝܡܢ ܕܓܪܫܬ ܠܗ ܐܘܐ ܐܣܪܐ ܡܛܛܝܐ ܘܡܪܦܬ ܠܗ ܒܙܝܥܐ ܐܝܐ ܛܝܣܬܐ. ܐܝܡܢ ܕܝܬ ܟܡܐ ܕܓܪܫܬ ܠܗ ܐܘܐ ܩܛܥܐ ܡܛܛܝܐ، ܐܝܡܢ ܕܝܬ ܓܪܫܐ ܠܗ، ܗܘ ܕܥܒܕܐ ܬܘܩܦܐ ܟܡܝܢܐ. ܚܙܝ ܠܐܣܟܡܐ ܕ12 ܡܛܛܝܐ ܒܐܬܝܐ ܝܠܗ ܥܠ ܛܝܣܬܐ ܛܐܠܬܐ ܐܕܫܐ ܡܢ ܬܘܩܦܐ ܟܡܝܢܐ ܩܪܐ ܬܘܩܦܐ ܟܡܝܢܐ ܟܡܢܬܐ ܪܟܟܬܐ. ܐܚܢܢ ܫܩܠ ܗܘܐ ܠܢ ܬܘܩܦܐ ܟܡܝܢܐ ܟܡܢܬܐ ܕܢܬܦܘܬܐ، ܐܗܐ ܝܠܗ ܬܘܩܦܐ ܟܡܝܢܐ ܟܡܢܬܐ ܪܟܟܬܐ. ܕܐܟܝ ܗܘܐ؟ مثلا ܕܐܟܝ ܕܐܘܐ ܛܝܣܬܐ، ܡܘܕܝ ܐܝܬܠܗ؟ ܐܝܬܠܗ ܐܣܪܐ ܡܛܛܝܐ. ܐܝܡܢ ܐܬܐ ܠܗ ܓܪܫܐ ܠܐܘܐ ܐܣܪܐ ܡܛܛܝܐ، ܘܠܒܕܐ ܬܡܐ ܬܘܩܦܐ ܟܡܝܢܐ ܟܡܢܬܐ ܪܟܟܬܐ. ܐܝܡܢ ܕܫܒܩ ܐܣܪܐ ܦܐܫ ܬܘܩܦܐ ܩܦܝܣܐ ܬܘܩܦܐ ܙܘܥܝܐ، ܟܬܒܬ ܠܗ ܡܪܘܚܬܐ ܘܦܪܚܐ ܛܝܣܬܐ. ܐܡܪܢ ܬܘܩܦܐ ܟܡܝܢܐ ܟܡܢܬܐ ܪܟܟܬܐ، ܕܐܟܝ ܕܐܘܐ ܐܣܪܐ ܕܝܠܗ ܕܐܝܐ ܛܝܣܬܐ، ܐܘܐ ܦܪܨܘܦܐ ܡܘܕܝ ܒܥܒܕ ܠܗ؟ ܟܡܐ ܕܓܪܫ ܠܗ، ܒܘܫ ܡܙܝܕ ܬܘܩܦܐ ܟܡܝܢܐ ܟܡܢܬܐ ܪܟܟܬܐ. ܒܬܪ ܡܐ ܕܡܪܦܐ ܠܗ، ܐܝܐ ܡܪܘܚܬܐ ܦܬܠܐ ܘܫܒܩܐ ܠܛܝܣܬܐ ܙܝܥܐ ܘܡܫܚܠܦ ܡܢ ܬܘܩܦܐ ܟܡܝܢܐ ܦܐܫ ܬܘܩܦܐ ܙܘܥܝܐ. ܡܨܬ ܫܚܠܦܬܐ ܕܐܣܟܡܐ ܕܐܣܪܐ ܡܛܛܝܐ ܒܩܡܛܐ. ܬܘܩܦܐ ܕܥܒܕܬ ܠܗ ܠܩܡܛܐ ܦܐܫ ܬܘܩܦܐ ܟܡܝܢܐ ܪܟܟܬܐ. ܐܝܟ ܡܫܪܥܢܐ ܥܠ ܩܪܩܦܬܐ ܕܡܩܛܥܐ ܕܦܠܓܐ ܕܚܘܕܪܐ ܠܐܒܘܒܐ، ܩܦܙ ܐܣܪܐ ܩܡܝܛܐ ܬܘܩܦܐ ܟܡܝܢܐ. ܟܕ ܐܝܡܢ ܕܫܒܩܬ ܠܗ ܕܥܪ ܠܐܣܟܡܐ ܫܪܫܝܐ، ܡܪܦܐ ܬܘܩܦܐ ܟܡܝܢܐ ܟܡܢܬܐ ܩܦܝܣܬܐ ܠܬܘܩܦܐ ܙܘܥܝܐ ܘܦܬܠܐ ܡܪܘܚܬܐ. ܐܡܪܢ ܐܘܐ ܐܣܪܐ ܕܐܘܐ ܡܛܛܐ، ܐܘܐ ܐܣܪܐ ܡܛܛܝܐ ܕܐܘܐ ܛܝܣܬܐ، ܩܕܡܝܐ ܠܐ ܗܘܐ ܓܘ ܕܝܗ ܬܘܩܦܐ ܟܡܝܢܐ ܟܡܢܬܐ، ܩܕܡܝܐ، ܝܥܢܝ ܠܐ ܗܘܐ ܬܘܩܦܐ ܙܘܥܝܐ. ܐܘܐ ܦܪܨܘܦܐ ܟܡܐ ܕܓܪܫ ܠܗ، ܥܒܕ ܬܘܩܦܐ، ܐܝܡܢ ܕܝܠܗ ܩܡܛ ܠܗ، ܘܠܒܕܐ ܬܘܩܦܐ ܟܡܝܢܐ ܟܡܢܬܐ ܕܐܟܝ ܕܐܘܐ ܡܛܠܢܐ. ܡܢ ܫܚܠܘܦܐ ܡܢ ܬܘܩܦܐ ܙܘܥܝܐ ܦܝܫ ܬܘܩܦܐ ܟܡܝܢܐ، ܘܚܪܬܐ ܚܕ ܓܗܐ ܐܚܪܬܐ ܐܝܡܢ ܕܝܠܗ ܡܫܪܐ ܙܝܥܐ، ܘܡܫܚܠܘܦܐ ܠܬܘܩܦܐ ܙܘܥܝܐ. ܐܦ ܓܘ ܛܝܣܬܐ ܗܕܟ، ܐܦ ܓܘ ܬܘܩܦܐ ܟܡܝܢܐ ܟܡܢܬܐ ܪܟܟܬܐ ܗܕܟ. ܐܝܬܠܢ ܫܪܪ ܕܐܟܝ ܩܦܣܐ ܬܘܩܦܐ ܟܡܢܬܐ ܪܟܟܬܐ ܘܕܐܟܝ ܪܦܝܐ. ܐܡܪܢ ܟܬܒܝܬܘܢ ممكن ܬܘܩܦܐ ܟܡܝܢܐ ܕܩܦܣܐ ܓܘ ܐܣܪܐ ܡܛܛܝܐ ܩܡܝܛܐ. ܘܡܪܦܝܐ ܬܘܩܦܐ ܟܡܢܬܐ ܥܕܢܐ ܕܕܥܪ ܐܣܪܐ ܡܛܛܝܐ ܠܐܣܟܡܐ ܫܪܫܝܐ. ܠܐܣܟܡܐ ܫܪܫܝܐ. ܐܚܢܝ ܠܬܘܩܦܐ ܟܡܝܢܐ ܟܡܢܬܐ ܟܡܐ ܕܩܡܛ ܠܗ ܐܘܐ ܐܣܪܐ، ܐܝܟ ܬܡܐ ܡܘܕܝ ܠܒܕܐ؟ ܘܠܚܙܢܐ ܬܘܩܦܐ ܟܡܝܢܐ ܟܡܢܬܐ. ܐܝܡܢ ܕܡܪܦܐ ܠܗ ܐܘܐ ܦܚܠܬܐ، ܐܝܡܢ ܕܝܠܗ ܩܡܛ ܠܗ ܠܒܕܐ ܬܘܩܦܐ ܟܡܝܢܐ ܟܡܢܬܐ ܪܟܟܬܐ. ܐܝܡܢ ܕܡܪܦܐ ܠܗ ܐܘܐ ܐܣܪܐ ܡܛܛܝܐ ܕܥܪ ܠܐܣܟܡܐ ܩܕܡܝܐ ܘܦܬܠܐ ܡܪܘܚܬܐ. ܬܘܩܦܐ ܕܙܘܥܐ ܘܬܘܩܦܐ ܟܡܝܢܬܐ. ܒܠܟܐ ܕܫܡܥ ܠܘܟ ܚܕ ܒܐܡܪܐ: ܛܥܡܬܐ ܕܨܦܪܐ ܫܪܘܬܐ ܒܘܫ ܨܦܝܝ، ܒܘܫ ܝܨܝܦܬܐ ܓܘ ܝܘܡܐ. ܠܡܐ ܐܟܠܬܐ ܕܛܥܡܬܐ ܝܨܝܦܬܐ؟ ܠܦܘܬ ܡܐ ܕܡܒܝܢܗ ܐܣܟܡܐ ܕܬܠܬܐ. ܐܬܝܐ ܬܘܩܦܐ ܡܝܟܢܝܟܝܬܐ ܡܢ ܬܘܪܣܝܐ ܕܐܟܠܬ ܠܗ. ܡܦܠܚ ܓܘܫܡܘܟ ܗܕܐ ܬܘܩܦܐ ܕܥܒܕܬ ܫܬܘܝܬ̈ܐ. ܟܕ ܐܟܠܬܐ ܕܫܪܘܬܐ ܝܗܒܐ ܠܓܘܫܡܘܟ ܬܘܩܦܐ ܣܢܝܩܐ ܡܥܕܪܢܬܘܟ ܥܠ ܫܪܝܬܐ ܕܝܘܡܐ ܝܪܝܟܐ. ܛܐ ܡܘܕܝ ܐܡܪܝ؟ ܐܝܡܢ ܕܐܟܠܬ ܛܥܡܬܐ، ܝܥܢܝ ܦܛܪܬܐ، ܝܠܗ ܒܘܫ ܨܦܝܝ ܡܢ، ܝܥܢܝ ܛܐ ܡܘܕܝ لازم ܐܟܠܬ ܦܛܪܬܐ، ܡܘܕܝ ܝܠܗ ܝܨܝܦܬܐ، ܐܝܟ ܕܝܠܗ ܕܐܘܐ ܦܪܨܘܦܐ ܕܝܠܗ ܐܟܠܐ ܛܥܡܬܐ. لأن ܐܚܢܝ ܬܘܩܦܐ ܡܝܟܢܝܟܝܐ ܡܢ ܕܐܝܟܐ ܝܐܬܐ؟ ܡܢ ܬܘܪܣܝܐ ܕܐܟܠܬ ܠܗ. ܦܪܨܘܦܐ ܒܪܢܫܐ ܡܢ ܕܐܝܟܐ ܝܐܬܐ ܬܘܩܦܐ ܕܝܗ؟ ܡܢ ܬܘܪܣܝܐ ܕܐܟܠ ܠܗ. ܐܝܡܢ ܕܐܟܠ ܒܪܢܫܐ ܬܘܪܣܝܐ، ܡܨܐ ܥܒܕ ܟܠ ܫܬܘܝܬ̈ܐ ܚܝܘܬܢܝ̈ܐ، ܝܥܢܝ ܡܨܐ ܥܒܕ ܟܠ ܡܢܕܝ. ܐܝܡܢ ܕܐܟܠܬ ܬܘܪܣܝܐ، ܓܘܫܡܘܟ، ܝܥܢܝ ܐܘ ܬܘܪܣܝܐ ܝܗܒܠ ܠܓܘܫܡܘܟ ܬܘܩܦܐ ܕܣܢܩܐ ܡܥܕܪܢܘܟ ܥܠ ܫܪܝܬܐ ܕܝܘܡܐ، ܝܥܢܝ ܡܟܡܠܬ ܠܗ ܝܘܡܐ ܕܝܘܟ، ܣܒܒ ܠܐ ܬܘܪܣܝܐ ܐܦ ܚܕ ܠܐ ܡܨܐ ܥܒܕ ܗܝܟ ܡܢܕܝ. ܝܨܝܦܘܬܐ ܠܫܚܠܦܬܐ ܕܬܘܩܦܐ. ܕܐܟܝ ܦܐܫ ܡܫܘܚܠܦܐ ܬܘܩܦܐ؟ ܡܦܠܚܚ ܫܘܚܠܦܐ ܕܬܘܩܦܐ ܓܘ ܟܠ ܡܢܕܝ ܕܥܒܕܚ ܠܗ. ܒܬܘ̈ܬܢ ܡܩܝܪܬܐ ܩܢܝܬܐ ܥܠ ܬܘܩܦܐ ܡܢ ܫܪܘܝܬ̈ܐ ܕܬܘܪܣܝܐ ܘܡܢܕܝܢ̈ܐ ܣܓܝܐ̈ܐ ܐܚܪ̈ܢܐ ܡܦܠܚܝ ܫܘܚܠܦܐ ܕܬܘܩܦܐ. ܟܠ ܡܢܕܝ ܓܘ ܚܝܘܬܢ ܝܘܡܝܬܐ ܝܠܗ ܓܘ ܫܘܚܠܦܐ ܕܬܘܩܦܐ. ܡܐܢ̈ܐ ܐܝܟ ܡܒܪܙܢ ܣܥܪܐ ܓܠܐ ܓܘ ܐܣܟܝܡܐ ܕܐܪܒܥܐ، ܡܥܕܪܢܐ، ܡܥܕܪ ܥܠ ܡܦܠܚܬܐ ܕܬܘܩܦܐ ܘܥܒܕܠܗ ܡܘܬܪܢܬܐ ܩܬܘܟ. ܡܒܪܙܢ ܕܟܘܣܐ، séchoir، ܡܘܕܝ ܥܒܕ ܝܢܐ؟ ܐܦ ܗܘ ܡܫܚܠܦ ܬܘܩܦܐ ܡܢ ܚܕ ܐܣܟܝܡܐ ܠܚܕ ܐܣܟܝܡܐ ܐܚܪܢܐ. ܠܐ ܡܨܐ ܬܘܩܦܐ ܟܗܪܒܝܐ ܠܚܘܕܐ ܡܒܪܙܬܐ ܕܣܥܪܘܟ. ܐܝܬܠܢ ܓܘ ܕܐܘܐ ܐܣܟܝܡܐ ܕܐܪܒܥܐ ܡܒܝܘܢܐ ܪܒܐ واضح. ܘܡܒܪܙܢ ܕܟܘܣܐ، ܐܦ ܗܘ ܝܠܗ ܡܦܠܚܐ ܓܘ ܚܝܘܬܢ ܝܘܡܝܬܐ. ܠܐ ܡܨܐ ܐܢ ܬܘܩܦܐ ܟܗܪܒܝܐ ܒܠܚܘܕ ܡܒܪܙ ܠܗ ܣܥܪܘܟ. ܚܪܬܐ ܒܬ ܐܬܚ ܫܪܚܚ ܠܗ بالتفصيل ܚܙܚ ܕܐܟܝ ܦܠܚ ܐܘܐ ܡܒܪܙܢ ܕܟܘܣܐ، ܐܢ ܕܐܟܝ ܡܫܚܠܦ ܬܘܩܦܐ. ܐܠܐ ܡܨܬ ܡܦܠܚܬܐ ܕܡܒܪܙܢ ܕܣܥܪܐ ܠܫܚܠܦܬܐ ܕܬܘܩܦܐ ܟܗܪܒܝܐ ܠܬܘܩܦܐ ܚܡܘܬܢܝܐ، ܘܚܪܬܐ ܙܘܥܝܬܐ ܕܙܥܦܐ ܗܘܐ ܫܚܝܢܐ ܕܥܕܪܢ ܠܘܟ ܥܠ ܡܒܪܙܬܐ ܕܣܥܪܘܟ. ܝܥܢܝ ܐܘ ܡܒܪܙܢ ܕܟܘܣܐ ܠܐ ܒܣ ܬܘܩܦܐ ܟܗܪܒܝܐ ܦܠܚ ܓܘܗ، ܐܘ ܬܘܩܦܐ ܟܗܪܒܝܐ ܡܫܚܠܦ ܬܘܩܦܐ ܚܡܘܬܢܝܐ ܘܬܘܩܦܐ ܙܘܥܝܐ، ܘܐܢܝ ܩܝܡܐ ܒܡܒܪܙܬܐ ܕܣܥܪܐ. ܐܝܬܠܢ ܫܘܚܠܦܐ ܬܘܩܦܐ ܟܗܪܒܝܐ. ܐܢܬ ܡܦܠܚܬ ܬܘܩܦܐ ܟܗܪܒܝܐ ܓܘ ܚܝܘܬܘܟ ܝܘܡܝܬܐ. ܐܝܡܢ ܕܫܡܥܬ ܠܦܪܣܩܠܐ، ܐܝܡܢ ܕܡܫܚܢܬ ܠܚܡܐ، ܐܝܡܢ ܕܓܪܫܬ ܨܘܪܬܐ ܒܟܡܝܪܐ، ܟܕ ܐܢܬ ܡܦܠܚܬ ܬܘܩܦܐ ܟܗܪܒܝܐ. ܐܝܬܠܢ ܪܒܐ ܡܢܕܝܢ̈ܐ ܡܦܠܚܚ ܓܘ ܚܝܘܬܢ ܝܘܡܝܬܐ، ܝܠܗ ܣܢܝܩܐ ܠܬܘܩܦܐ ܟܗܪܒܝܐ. ܐܝܡܢ ܕܫܡܥܬ ܦܪܣܩܠܐ، ܪܕܝܘ ܕܐܟܝ ܦܠܚܐ ܒܒܪܩܐ، ܡܫܚܢܬ ܠܚܡܐ، ܡܫܚܢܢܬܐ ܕܠܚܡܐ، ܐܝܡܢ ܕܓܪܫܬ ܨܘܪܬܐ ܒܟܡܝܪܐ، ܐܦ ܬܡܐ ܐܝܬ ܬܘܩܦܐ ܟܗܪܒܝܐ. ممكن ܫܚܠܦܬܐ ܕܬܘܩܦܐ ܟܗܪܒܝܐ ܒܦܫܝܛܘܬܐ ܠܐܣܟܝܡܐ ܐܚܪܢܐ ܕܬܘܩܦܐ. ܐܝܬܠܢ ܓܘ ܕܐܘܐ ܣܘܪܓܕܐ ܡܒܝܘܢܐ ܛܠܢ ܚܙܚ ܕܐܟܝ ܡܫܚܠܦ ܬܘܩܦܐ ܟܗܪܒܝܐ. ܓܘ ܡܒܪܙܢܐ ܕܟܘܣܐ ܡܫܚܠܦ ܡܢ ܬܘܩܦܐ ܟܗܪܒܝܐ ܠܬܘܩܦܐ ܩܠܝܐ. ܓܘ ܒܬܪܝܐ ܡܫܚܠܦ ܡܢ ܬܘܩܦܐ ܟܝܡܝܝܐ ܠܬܘܩܦܐ ܟܗܪܒܝܐ. ܓܘ ܫܪܓܐ ܡܢ ܬܘܩܦܐ ܟܗܪܒܝܐ ܠܬܘܩܦܐ ܒܗܪܝܐ ܘܬܘܩܦܐ ܚܡܘܬܢܝܐ. ܚܘܛܢܐ ܡܢ ܬܘܩܦܐ ܟܗܪܒܝܐ ܠܬܘܩܦܐ ܙܘܥܐ ܘܬܘܩܦܐ ܕܩܠܐ. ܣܒܒ ܐܡܪܝܢܝ، ܚܕܟܡܐ ܓܗ̈ܐ ܬܘܩܦܐ ܡܫܢܐ ܡܢ ܚܕ ܐܕܫܐ ܠܚܕ ܐܕܫܐ ܐܚܪܢܐ، ܘܚܕܟܡܐ ܓܗ̈ܐ ܡܫܢܐ ܡܢ ܚܕ ܐܕܫܐ ܠܪܒܐ ܐܕܫ̈ܐ ܐܚܪ̈ܢܐ ܕܬܘܩܦܐ.